ရခိုင်မြေဖို့ အဖ ပြည်သူပြည်သားရို့ သာလီစွ မော့ထားပါရှင့်ပါ။ တိနေ့ ရခိုင်သက္ကရာဇ် 1383 ခု တပေါင်းလခွင်န့ၣ် ခရစ်နှစ် 2022 ခုနှစ် မတ်လ 31 ရက် ကြာသပတေးနေ့ အာရကန်ပီဆန်းမီဒီယာ၏ မိုးတပတ်သတင်း အစီအစဉ်တိကို စတင်ထုတ်လွှင့် တင်ဆက်ပီးလတ်ဖို့ ဖြစ်ပါရေ။ တိနေ့တွက် အစီအစဉ်မှာ ကျွန်တော် ဓညဦးက အစီအစဉ်မှူးဖြစ် တာဝန်ယူပြီး မရှောင်ထီယိုနှင့် မရိုလာသန္တာရို့က သတင်းတိကို ပြောပြပီးလတ်ဖို့ ဖြစ်ပါရေ။ တိနေ့ မွေးထား နားထောင်ကြရဖို့ ထူးခြားရေ သတင်းတိကတော့ခါ MNDAA ၏ ကူညီထောက်ပံ့မှုနှင့်အတူ ရခိုင်ပြည်သို့ ပထမဆုံး ထိုးဖောက်ဝင်ရောက် ခရေလို့ AA စစ်ဦးစီးချုပ် ပြောဆိုလိုက်တေ သတင်း၊ တခါ ကျောက်တော် ညောင်ချောင်း စစ်ဘေးရှောင်စခန်းက နေရာဖယ်ပီးရဖို့ အိမ်ထောင်စု 50 ကျော် အိမ်သစ်ဆောက်ဖို့ အခက်အခဲ ဖြစ်နေ ဆိုရေ သတင်း၊ EU က မြန်မာနှင့် ဘင်္ဂလားဒေ့ရှ်ကို ယူရို သန်း 50 နီးပါး ကူညီလတ်ဖို့ ဆိုရေ သတင်းနှင့် အစ္စရေးမှာ သေနတ်သမားက လူ ငါး ယောက်ထက်မနည်း ပစ်သတ်ပြီးကေ ကိုယ့်ကိုယ်ကို သတ်လို့သေ ဆိုရေ သတင်းတိ အပါအဝင် တခြား စိတ်ဝင်စားဖို့ ကောင်းရေ ပြည်တွင်း ဒေသတွင်း နိုင်ငံတကာနှင့် အားကစား သတင်းတိကိုလည်း နားထောင်ကြရဖို့ ဟိနေပါရေ။ အခု အရင်ဆုံးအနေနှင့် ပြည်တွင်း နှင့် ဒေသတွင်း သတင်းတိကို မရှောင်ထီယိုက တင်ဆက်ပီးထားပါရေ။ သာလီစွပါ။ MNDAA ၏ ကူညီထောက်ပံ့မှုနှင့်အတူ ရခိုင်ပြည်သို့ ပထမဆုံး ထိုးဖောက်ဝင်ရောက် ခရေလို့ AA စစ်ဦးစီးချုပ် ပြောဆို သတင်းကို တင်ဆက်ပီးချင်ပါရေ။ MNDAA ကိုးကန့်အဖွဲ့ ခေါင်းဆောင်ကြီး ဦးဘုန်းကြားရှင် ၏ ကူညီထောက်ပံ့မှုနှင့်အတူ ရခိုင်ပြည်သို့ ပထမဆုံး ထိုးဖောက်ဝင်ရောက် ခရေလို့ ရခိုင်တပ်တော် AA စစ်ဦးစီးချုပ် ဗိုလ်ချုပ်ထွန်းမြတ်နိုင်က ပြောကြားလိုက်ပါရေ။ မတ်လ 29 ရက်နေ့က မင်းလှမြို့မှာ ပြုလုပ်တေ ကိုးကန့်အဖွဲ့ ခေါင်းဆောင်ကြီး ဦးဘုန်းကြားရှင် ၏ ဈာပနအခမ်းအနားမှာ AA စစ်ဦးစီးချုပ်က အခုပိုင် ပြောဆိုလိုက်စွာ ဖြစ်ပါရေ။ AA စစ်ဦးစီးချုပ်က ကျွန်တော့်ဘဝမှာ လုံးဝ မေ့လို့မရစွာက ကျွန်တော်ရို့စွာ 2009 ခုနှစ်မှာ ရခိုင်တော်လှန်ရေးကို လူ 20 ခန့်နဲ့ စခခဲ့ပါရေ။ ယောအချိန်က ကျွန်တော် လူ 20 ခန့်မှာ စုစုပေါင်း သေနတ် တလက် 100 ဟိပါရေ။ ယောပိုင် သေနတ် 11 လက် လူ 20 ခန့်နဲ့ ကျွန်တော်ရို့စွာ ဒုက္ခမျိုးမျိုးက ရုန်းကန် ကြိုးစား နေခရစွာပါ။ ယောအချိန်မှာ ပထမဆုံး ကိုးကန့်အဖွဲ့ ခေါင်းဆောင် ဦးဘုန်းကြားရှင်က ကျွန်တော့်ကို လက်နက် 100 လက်ဆောင် ပီးခပါရေ။ ယောလက်နက် အလက် 100 RPG နှစ် လက်နဲ့ ကျွန်တော်ရို့ ရခိုင်ပြည်ကို ထိုးဖောက်ဝင်ရောက် နိုင်ခစွာပါလို့ ပြောဆိုလခပါရေ။ ယောပိုင် ကူညီထောက်ပံ့မှုကို ကေ့ခံအားဖြင့် ကိုးကန့်နှင့် ရခိုင်တပ်တော် မဟာမိတ်တိ အကြားမှာ ကီးကျင် နက်ချဲရေ သံယောဇဉ်တိကို တည်ဆောက်နိုင်ခရေလို့လည်း သူက ဆက်ပြောပါရေ။ ရခိုင်တပ်တော် AA ကို လွန်ခရေ 2009 ခုနှစ် ဧပြီလက စလို့ ကချင်ပြည် လိုင်ဇာမြို့မှာ ရခိုင်လူငယ် 20 ခန့်နဲ့ စတင်ဖွဲ့စည်းခစွာ ဖြစ်ပါရေ။ လက်ရှိ ရခိုင်တပ်တော် AA ကို တပ်ရင်းတရင်းမှာ လူ 300 လောက် ပါဝင်ရေ တပ်ရင်း ရာနဲ့ချီ ဖွဲ့စည်းထားပြီးကေ မဟာမိတ်တိနှင့် လက်တွေ့ပနာ တိုက်ပွဲဝင်နေရေလို့လည်း ဗိုလ်ချုပ်က ဆိုပါရေ။ MNDAA ကို တည်ထောင်သူ ဦးဘုန်းကြားရှင်စွာ တိနေ့ ဖေဖော်ဝါရီလ 19 ရက်နေ့က မင်းလှမြို့မှာ လူကြီးရောဂါနှင့် ကွယ်လွန်လခစွာပါ။ သူ ဈာပနပွဲကို ကိုးကန့် မင်းလှဒေသမှာ မတ်လ 29 ရက်နေ့က စလို့ 3 ရက်တိတိ ကျင်းပနေစွာ ဖြစ်ပြီးကေ ရခိုင်တပ်တော် AA အပါအဝင် ဝပြည်သွေးစည်း ညီညွတ်ရေး တပ်မတော် UWSA၊ တအာင်းလွတ်မြောက်ရေးတပ်မတော် TNLA နှင့် ကချင်လွတ်မြောက်ရေး တပ်မတော် KIA ရို့က ထိပ်ပိုင်း ခေါင်းဆောင်တိ တက်ရောက်နေကြတေလို့ သတင်းတိက ဖော်ပြပါရေ။ ကျောက်တော် ညောင်ချောင်း စစ်ဘေးရှောင်စခန်းက နေရာဖယ်ပီးရဖို့ အိမ်ထောင်စု 50 ကျော် အိမ်သစ်ဆောက်ဖို့ အခက်အခဲ ဖြစ်နေ ဆို သတင်းကိုလည်း တင်ဆက်ပီးချင်ပါရေ။ ကျောက်တော်မြို့နယ် ညောင်ချောင်း စစ်ဘေးရှောင်စခန်းက မြေနေရာတိကို ဖယ်ပီးရဖို့ ဖြစ်နေရေ စစ်ဘေးရှောင်အိမ်ထောင်စု 50 ကျော်စွာ မြေနေရာအသစ်မှာ အိမ်သစ်ဆောက်ဖို့ အခက်အခဲ ဖြစ်နေကြတေလို့ သိရပါရေ။ ယော စစ်ဘေးရှောင်စခန်းကို 2020 ပြည့်နှစ်က ညောင်ချောင်းရွာ ဘောလုံးကွင်းမှာ ဟိ မြေကွက်ကို မြေပိုင်ရှင်တိဘက်က 2 နှစ်ကာ ငှားရမ်း တည်ဆောက်ထားစွာ ဖြစ်ပြီးကေ လက်ရှိမှာ မြေပိုင်ရှင်က ငွေကြေးအခက်အခဲကြောင့် ယော မြေနေရာကို ရောင်းလိုက်ရရေလို့ ဆိုပါရေ။ ယော မြေနေရာကို ဝယ်လိုက်တေ လူတိမှာ အိမ်ဆောက်ဖို့ လိုနေရေအတွက် ယော နေရာက စစ်ဘေးရှောင်တိ ဖယ်ပီးရဖို့ ဖြစ်တေပိုင် သူရို့ကို ညောင်ချောင်းရွာ အများပိုင် နေရာမှာ နေရာချထားဖို့ စီစဉ်နေကေလည်း အိမ်ဆောက်ဖို့ ငွေကြေးနှင့် အိမ်ဆောက်ပစ္စည်းတိ အခက်အခဲ ဖြစ်နေကြတေလို့ စခန်းတာဝန်ခံတိက ပြောပါရေ။ လက်ရှိမှာတော့ သူရို့စွာ အိမ်သစ်ဆောက်ဖို့ အခက်အခဲတိ ဟိနေလို့ နေရာက ဖယ်မပီးနိုင်သေးလို့ ဆိုပါရေ။ ယော ညောင်ချောင်း စစ်ဘေးရှောင်စခန်းက နေရာဖယ်ပီးရဖို့စွာမှာ အိမ်ထောင်စု 54 စုက စစ်ဘေးရှောင် 300 ကျော်လောက် ပါဝင်ပြီးကေ ကျန်ရေ အိမ်ထောင်စုတိကတော့ခါ ရွာဘုန်းကြီးကျောင်းနှင့် သုတ္တမုနီဘုရား ပရိတ်ကုန်းမှာ နေထိုင်ကြပါရေ။ ညောင်ချောင်း စစ်ဘေးရှောင်စခန်းမှာ 2019-2020 ပြည့်နှစ်က စစ်ပွဲ ပြင်းပြင်းထန်ထန် ဖြစ်ခရေ ကျောက်တော်မြို့နယ် တင်းမရွာ၊ မာလာရွာ၊ ပြိကျော်ရွာ၊ မီးဝရွာ၊ မျောက်တော်ရွာနှင့် သာစည်ရွာ စရေ ရွာပေါင်း 22 ရွာက စစ်ဘေးရှောင်ဦးရေ 4000 ကျော်လောက် ခိုလှုံနေထိုင်ကြတေလို့ သိရှိရပါရေ။ နောက်ထပ်တပုဒ်အနေနှင့် မောင်တောနယ်စပ်မှာ ဘင်္ဂလားဒေ့ရှ်က အထောက်အထားမဲ့ ဝင်လာရေ မွတ်စလင် 11 ယောက် ဖမ်းမိ ဆို သတင်းကို တင်ဆက်ပီးချင်ပါရေ။ ရခိုင်ဘင်္ဂလားဒေ့ရှ်နယ်စပ် ရခိုင်ပြည် မောင်တောမြို့နယ် နယ်စပ် ခံချုပ်ကို ဖြတ်ကျော် ဝင်ရောက်ဖို့ ကြိုးပမ်းရေ ဘင်္ဂလားဒေ့ရှ်က အထောက်အထားမဲ့ မွတ်စလင် 11 ယောက်ကို မတ်လ 30 ရက်နေ့ မွန်းတည့်ပိုင်းမှာ နယ်စပ်လုံခြုံရေး တပ်ဖွဲ့ဝင်တိက ဖမ်းမိခရေလို့ ရခိုင်နေ့စဉ်သတင်းက ဖော်ပြပါရေ။ အဖမ်းခံရရေ 11 ယောက်မှာ အမျိုးသား ငါးဦးနဲ့ အမျိုးသမီး ခြောက်ယောက်ပါ ဖြစ်ကေ ယိုထဲက နှစ်ယောက်စွာ အရှင်တိ ဖြစ်တယ်လို့ သိရပါရေ။ ယို နယ်စပ်ဖြတ်ကျော်ဝင်ရောက်ဖို့ အားထုတ်လူ 11 ယောက်ကို သီးသန့်ထားပနာ် ကိုဗစ်စစ်ဆေးမှုတိ လုပ်ပြီးကေ လူဝင်မှုကြီးကြပ်ရေး ဥပဒေနဲ့ အရေးယူလားဖို့လို့ သိရှိရပါရေ။ ဆက်လက်ပြီးကေ ဒေသတွင်းသတင်းတိကို တင်ဆက်ပေးချင်ပါရေ။ မြန်မာပြည်မှာ ကမ္ဘောဇဘဏ်က ပုံမှန်ငွေစုဘဏ်အပ်ငွေအတွက် ဘဏ်တိုးနှုန်း တိုးမြှင့်ဆို သတင်းကို တင်ဆက်ပေးချင်ပါရေ။ မြန်မာပြည်မှာ ကမ္ဘောဇဘဏ်က ပုံမှန်ငွေစုဘဏ်အပ်ငွေစျာ၏ နှစ်စဉ်အတိုးနှုန်းကို အရင် 5 ရာခိုင်နှုန်းကနေ 6 ရာခိုင်နှုန်းသို့ တိုးမြှင့်သတ်မှတ်လိုက်တယ်လို့ သိရပါရေ။ အာဏာသိမ်းပြီးနောက်မှာ ဘဏ်ဝန်ဆောင်မှုလုပ်ငန်း ဖရိုဖရဲ ဖြစ်လာလို့ ဘဏ်တိကို လူတိက ယုံကြည်မှု ကျဆင်းလာပြီးကေ ဘဏ်စျာထဲက ငွေတိကို အလုအယက် ပြန်ထုတ်ခကြပါရေ။ ယင်းပိုင်နဲ့ မြန်မာတပြည်လုံး ငွေသားရှားပါးမှု ဖြစ်လာခပြီးကေ ဘဏ်တိမှာ ငွေလက်ကျန် နည်းပါးပနာ် ငွေထုတ်မရ ဖြစ်လာခရေပိုင် ဘဏ်တိကို အယုံအကြည်မရှိလို့ ဘဏ်မှာ ငွေအပ်နှံလူ ကင်းမဲ့လာခပါရေ။ ဘဏ်မှာ ငွေအပ်ဖို့လူ မရှိ ဖြစ်လာရေအတွက် ဘဏ်တိအနေနဲ့ ပုံမှန်အပ်ငွေပေါ် အတိုးနှုန်း တိုးမြှင့်မှုတိ လုပ်လာရစွာလို့ သိရှိရပါရေ။ ဒုတိယတစ်ပုဒ်အနေနဲ့ ဘင်္ဂလားဒေ့ရှ်မှာ ကုန်ဈေးနှုန်း မြင့်တက်လို့ ဥပုသ်လအတွက် ပြင်ဆင်မှုတိ ထိခိုက်ဆို သတင်းကို တင်ဆက်ပေးချင်ပါရေ။ ဘင်္ဂလားဒေ့ရှ်နိုင်ငံ မြို့တော်ဒါကာမှာ မရှိမဖြစ်ကုန်စည်တိ ဈေးနှုန်း မြင့်တက်လာလို့ မွတ်စလင်တိ ရာမဒန်ဥပုသ်လအတွက် ပြင်ဆင်နေရစွာတိကို ထိခိုက်နေလို့ ဒေသခံပြည်သူတိက ဆိုပါရေ။ ကုန်ဈေးနှုန်းတိ တက်နေလို့ ဝင်ငွေနည်းပြည်သူတိအတွက် အစိုးရက ထောက်ပံ့မှုနှုန်းထားနဲ့ ကုန်စည်တိကို ဝယ်နိုင်ဖို့ ကမ်းလှမ်းပေးခရေလို့ စီးပွားရေးဝန်ကြီး တီပူမန်ရှီက ပြောပါရေ။ ပစ္စည်းဝယ်ဖို့ တန်းစီနေရ အမျိုးသမီးတစ်ယောက်ကတော့ ကုန်ဈေးနှုန်းတိကို ထိန်းချုပ်ဖို့ အစိုးရကို အကျွန်တော် မေတ္တာရပ်ခံထားပါရေ။ ယင်းပိုင် လုပ်ပြီးကေ အကျွန်တော် အဆင်ပြေဖို့ပါ။ အခုက ရာမဒန်ဥပုသ်လ မရောက်ခင် ထောက်ပံ့နှုန်းထားနဲ့ ကုန်စည်တိရဖို့ အကြီးအကျယ် ဒုက္ခရောက်နေလို့ ဆိုပါရေ။ ရာမဒန်ဥပုသ်ကာလမှာ ပစ္စည်းတိ ဝယ်လိုအားများပြီးကေ မရှိမဖြစ်ကုန်စည်တိအပြင် တစ်ခါက သုံးစွဲရ သစ်သီးဈေးတိပါ တက်နေလို့ ကုန်သည်တိက ပြောပါရေ။ ယင်းပိုင် အထွေထွေကုန်ဈေးနှုန်းတိ တက်နေစွာရေ ကမ္ဘာ့ရေနံဈေး တက်စွာကြောင့် ဖြစ်တယ်လို့လည်း ယူဆနေကြပါရေ။ နောက်ဆုံးတစ်ပုဒ်အနေနဲ့ EU က မြန်မာနဲ့ ဘင်္ဂလားဒေ့ရှ်ကို ယူရိုသန်း 50 နီးပါး ကူညီပေးလားဖို့ဆို သတင်းကို တင်ဆက်ပေးချင်ပါရေ။ မြန်မာ၊ ဘင်္ဂလားဒေ့ရှ်နဲ့ ဒေသတွင်းနိုင်ငံတိက အကူအညီလိုအပ်နေလူတိအတွက် လူသားချင်းဆိုင်ရာ စာနာမှုအကူအညီ ယူရို 48.4 သန်းကို ကူညီထောက်ပံ့ပေးလားဖို့လို့ ဥရောပသမဂ္ဂ EU က သတင်းထုတ်ပြန်ပါရေ။ ယင်းကူညီထောက်ပံ့ငွေတိထဲက ယူရို 24 သန်းစွာ ဘင်္ဂလားဒေ့ရှ်နိုင်ငံ၏ မွတ်စလင်ဒုက္ခသည်တိအတွက် ဖြစ်ပြီးကေ ယူရို 22.4 သန်းစွာ မြန်မာပြည်က နေရပ်စွန့်ခွာ ထွက်ပြေးနေရတဲ့ ဒုက္ခသည်တိအတွက်လို့ သိရပါရေ။ ယင်းအပြင် ကျန်တဲ့ ယူရို 2 သန်းကို အရှေ့တောင်အာရှဒေသက ဒုက္ခသည်တိကို ထောက်ပံ့ဖို့လို့ ဆိုပါရေ။ ဥရောပသမဂ္ဂ၏ အခက်အခဲတိ စီမံခန့်ခွဲရေး ကော်မရှင်နာ ဂျာနာလီနာဆက်က မြန်မာပြည်နဲ့ ဘင်္ဂလားဒေ့ရှ်မှာ လူသားချင်းဆိုင်ရာ စာနာအကူအညီမှုတိ လိုအပ်နေလူတိကို အခုပဲ လူသားချင်းစာနာမှုအကူအညီ ပေးလားဖို့စွာ ဖြစ်တယ်လို့ ပြောကြားခပါရေ။ နောက်ဆုံးရရှိထားတဲ့ ပြည်တွင်းသတင်းနဲ့ ဒေသတွင်းသတင်းတိကို တင်ဆက်ပေးခစွာ ဖြစ်ပါရေ။ အကျွန် ရှောင်ထွန်းညိုပါ။ စလာရီကေ နိုင်ငံတကာနဲ့ အားကစားသတင်းတိကိုတော့ခါ မရုံလာသနာက တင်ဆက်ပေးထားပါရေ။ သာလီစွ မိုးထားပါရှိပါ။ ရုရှားသံတမန်တိကို ဥရောပနိုင်ငံတချို့ နှင်ထုတ်လိုက်တဲ့ သတင်းနဲ့ စချင်ပါရေ။ သူလျှိုလုပ်တယ်ဆိုပနာ် ရုရှားသံတမန် 17 ယောက်ကို နှင်ထုတ်လိုက်တယ်လို့ နယ်သာလန်နိုင်ငံက မတ်လ 29 ရက်နေ့က ကြေညာလိုက်ပြီးတဲ့နောက်မှာ တခြားဥရောပနိုင်ငံတိကလည်း အလားတူ ကြေညာလာကပါရေ။ ရုရှားသံတမန် 17 ယောက်စွာ ထောက်လှမ်းရေးလုပ်ငန်းတိကို ဆိုးဝါးလုပ်ကိုင်နေတဲ့လူတိလို့ စွပ်စွဲပနာ် နယ်သာလန်နိုင်ငံကနေ နှင်ထုတ်ခစွာပါ။ ဘယ်ဂျီယံက ရုရှားသံတမန် 21 ယောက်၊ ချက်သမ္မတနိုင်ငံက တစ်ယောက်နဲ့ အိုင်ယာလန်နိုင်ငံက လေးယောက်ကိုလည်း မတ်လ 29 ရက်နေ့မှာ နှင်ထုတ်လိုက်ကပါရေ။ ကုန်ခါရေ ရက်သတ္တပတ်တိကလည်း အမေရိကန်ပြည်ထောင်စု၊ ဘူလ်ဂေးရီးယား၊ စလိုဗက်ကီးယား၊ အက်စတိုးနီးယား၊ လစ်သူယေးနီးယား၊ လစ်ဗီးယားနဲ့ မွန်တီနီဂရိုနိုင်ငံတိကလည်း ရုရှားသံတမန်တိကို တိုင်းပြည်က နှင်ထုတ်ခပါရေ။ ယင်းအပြင် ကုန်ခါရေ ရက်ပိုင်းက သံတမန်အယောက် သောဂဏန်း ဆိုးဝါးထောက်လှမ်းရေး လုပ်နေရေဆိုပြီးကေ ရုရှားနိုင်ငံသား 45 ယောက်ကို ပိုလန်နိုင်ငံကနေ နှင်ထုတ်လိုက်ကပါသေးရေ။ ရုရှားအစိုးရကလည်း လက်တုံ့ပြန်ရေးအနေနဲ့ မတ်လအစပိုင်းက လစ်သူယေးနီးယားသံတမန် လေးယောက်၊ လစ်ဗီးယားသံတမန် သုံးယောက်၊ အက်စတိုးနီးယားသံတမန် သုံးယောက်၊ စုစုပေါင်း 10 ယောက်ကို တိုင်းပြည်ကနေ နှင်ထုတ်လိုက်တယ်လို့ သိရပါရေ။ တခါ အစ္စရေးမှာ သေနတ်သမားက လူငါးယောက်ထက်မနည်း ပစ်သတ်ပြီးကေ ကိုယ့်စွာကိုယ်သတ်လို့ သေရေအကြောင်းကိုလည်း ပြောပြချင်ပါရေ။ အစ္စရေးနိုင်ငံ တဲလ်အဗီဗ်မြို့မှာ အရက်သေနတ်သမားတစ်ယောက်က မတ်လ 29 ရက်နေ့မှာ လူငါးယောက်ထက်မနည်း ပစ်သတ်ခါပြီးတဲ့နောက်မှာ သူ့ကိုယ်သူ သတ်သေခါရေလို့ အမျိုးသားလူနာတင်ယာဉ်ဌာနက ပြောပါရေ။ ဒေကြောင့်ဆို အစ္စရေးမှာ တပတ်ထဲမှာ သုံးကြိမ်မြောက် လူသေရေအထိ တိုက်ခိုက်မှု ဖြစ်ပါရေ။ ဒေပစ်ခတ်မှုပါဆိုကေ တပတ်အတွင်း အစ္စရေးမှာ အာရပ်သေနတ်သမားတိ သေလို့ သေဆုံးရေလို့ 11 ယောက်အထိ မြင့်တက်လာရေလို့ သိရပါရေ။ ပစ်ခတ်သတ်ဖြတ်မှုတိနဲ့ ပတ်သက်လို့ အစ္စရေးဝန်ကြီးချုပ် နက်ဖ်တာလီ ဘန်နက် က အစ္စရေးဆို အာရပ်၏ လူသတ်လှိုင်းလုံးကြီးတိကို ရင်ဆိုင်နေရရေလို့ သူ၏ တွစ်တာ လူမှုကွန်ရက်မှာ ရေးသားဖော်ပြထားပါရေ။ နောက်ထပ်တစ်ပုဒ်အနေနဲ့ နိုင်ဂျီးရီးယားမှာ ခရီးသည်တင်ရထား ဖောက်ခွဲခံရလို့ ခုနစ်ယောက်ထက်မနည်း သေဆုံးရေ သတင်းကို တင်ဆက်ပေးပါမယ်။ နိုင်ဂျီးရီးယားနိုင်ငံ မြောက်ပိုင်း ကာဒူနာမြို့မှာ ရထားတစ်စီး ဖောက်ခွဲခံရပြီးကေ သေနတ်နဲ့ပါ အပစ်ခံရလို့ လူခုနစ်ယောက်ထက်မနည်း သေဆုံးမနာ အများအပြား ပျောက်ဆုံးနေရေလို့ ရိုက်တာသတင်းဌာနက မတ်လ 30 ရက်နေ့မှာ ဖော်ပြပါရေ။ နိုင်ဂျီးရီးယားမြို့တော် အဘူဂျာကနေ ကာဒူနာမြို့သို့ ဦးတည်မောင်းလာရေ ခရီးသည်တင်ရထားကို ဓားပြတိက မတ်လ 28 ရက်နေ့ ညစာပိုင်းမှာ တိုက်ခိုက်ခါစွာ ဖြစ်ပါရေ။ တိုက်ခိုက်ခံရအပြီးမှာ နိုင်ဂျီးရီးယား ရထားကော်ပိုရေးရှင်းက အဘူဂျာ ကာဒူနာ ရထားလမ်းကို ရထားပြေးဆွဲမှု ယာယီရပ်ဆိုင်းခါရေလို့ သိရပါရေ။ သေနတ်သမားတိက ရထားကို ပစ်သည့်အချိန်မှာ ရထားလုပ်သားနှစ်ယောက်နဲ့ လုံခြုံရေးအဖွဲ့ဝင်ငါးယောက် အသတ်ခံခါရရေလို့ ဆိုပါရေ။ အခုတိုက်ခိုက်မှုတိကို ဇာအုပ်စုကလည်း သူတို့လက်ချက်အဖြစ် အခိုင်အမာ ဝန်မခံသင့်လို့ သိရပါရေ။ သေနတ်သမားတိဆို ကုန်ခါရေ 5 နာရီအတွင်း နိုင်ဂျီးရီးယား အနောက်မြောက်ပိုင်းမှာ ကြွေးကြော်ခါခဲ့ပြီးကေ ကျေးသူကျေးသားတိနဲ့ ရွာသားတိကို ရာနဲ့ချီ ပြန်ပေးဆွဲခါရေပိုင် လူဒါဇင်ချီကိုလည်း သတ်ဖြတ်ခါရေလို့ သိရှိရပါရေ။ တဆက်တည်းမှာပင် အားကစားသတင်းတိကိုလည်း ပြောပြချင်ပါရေ။ ကွင်းလယ်နဲ့ ခံစစ်ကစားသမားနှစ်ယောက် ခေါ်ယူထားပြန်လို့ ဘာစီလိုနာ အတည်ပြုလိုက်တဲ့သတင်းကို အရင်ဆုံး ပြောပြပေးပါမယ်။ ကွင်းလယ်နဲ့ ခံစစ်ကစားသမားနှစ်ယောက်ကို ခေါ်ယူဖို့ စာချုပ်ချုပ်ထားပြန်လို့ ဘာစီလိုနာအသင်းဥက္ကဋ္ဌ လာပိုတာက အတည်ပြု ပြောဆိုလိုက်ပါရေ။ လာဗိုရာသီအတွက် ကစားသမားနှစ်ယောက်ကို ခေါ်ယူစာချုပ်ချုပ်ထားပြီးကေ တစ်ယောက်က ကွင်းလယ်လူ၊ နောက်တစ်ယောက်က ဗဟိုခံစစ်မှူး ဖြစ်ပနာ သူတို့နာမည်တိကိုတော့ခါ ပြောခွင့်မရှိသင့်လို့ လာပိုတာက ဆိုပါရေ။ သတင်းတိအရ AC မီလန်က အိုင်ဗရီကိုစ် ကွင်းလယ်လူ ဖရန့်ကက်စီနဲ့ ချယ်ဆီနဲ့ စာချုပ်သက်တမ်းကုန်ဆုံးဖို့ ဖြစ်တဲ့ ဒိန်းမတ်နောက်ခံလူ ခရစ္စတီယန်ဆန်တို့ ဖြစ်တယ်လို့ သိရပါရေ။ ဘာစီလိုနာအသင်းဆို ဝါရင့်ကွင်းလယ်လူ ဘုစကွက် အနားယူချိန်မှာ ဖရန့်ကက်စီကို အရန်သင်း အစားထိုးဖို့ အသုံးပြုနိုင်ဖို့ ရည်မှန်းထားရေလို့လည်း သိရပါရေ။ ဆက်လက်ပြီးကေ ခရစ်စမတ်ပွဲအလို မော်ရိုကိုပရိသတ်တိ အောင်ပွဲခံရေအကြောင်းကို တင်ဆက်ချင်ပါရေ။ မတ်လ 29 ရက်နေ့က ကစားခါရေ ကမ္ဘာ့ဖလား ခရစ်စမတ်ပွဲမှာ မော်ရိုကိုအသင်း အနိုင်ရခါရေအတွက် မော်ရိုကိုပရိသတ်တိ ရရုတ်သတ်ပြန် အောင်ပွဲခံခါခဲ့တယ်လို့ သိရပါရေ။ အာဖရိကဇုံ၏ တတိယအဆင့် ခရစ်စမတ်ပွဲ ဒုတိယကျော့အဖြစ် မော်ရိုကိုအသင်းဆို အိမ်ကွင်းမှာ DR ကွန်ဂိုနဲ့ ကစားခါရေကေ 4 ဂိုး 1 ဂိုးနဲ့ ဂိုးပြတ်အနိုင်ရခါရေလို့ ဆိုပါရေ။ ပထမကျော့ အဝေးကွင်းမှာ 1 ဂိုးစီ သရေကစားနေခါရေ မော်ရိုကိုအနေနဲ့ အခုပိုင် ဂိုးပြတ်အနိုင်ရမှုကြောင့် နှစ်ကျော့ပေါင်း 5 ဂိုး 2 ဂိုးနဲ့ အသာရပြီးကေ ခရစ်စမတ်ပွဲ အောင်မြင်ခါရေလို့ ဆိုပါရေ။ ယင်းကြောင့် ပွဲအပြီးမှာ မြို့တော် ကာဆာဘလန်ကာက မော်ရိုကိုပရိသတ် ထောင်ပေါင်းများစွာ စုဝေးပြီးကေ ဝဝကွဲ အောင်ပွဲခံခါခဲ့တယ်လို့ ဆိုပါရေ။ 1980 ခုနှစ်မှာ ကမ္ဘာ့ဖလားပြိုင်ပွဲကို စတင်ယှဉ်ပြိုင်ခွင့်ရခါရေ မော်ရိုကိုအသင်းဆို ဒေခုတစ်ကြိမ်ဆိုကေ ငါးကြိမ်မြောက် ပါဝင်ခွင့်ရဖို့စွာ ဖြစ်တယ်ပိုင် အများဆုံးအောင်မြင်မှုအဖြစ် 1986 ခုနှစ်ပြိုင်ပွဲမှာ ဆယ်ခလောက်သောအဆင့်ကို ရောက်ရှိခါဖူးရေလို့ သိရပါရေ။ 2022 ခုနှစ် ကမ္ဘာ့ဖလားပြိုင်ပွဲကို အာဖရိကဇုံက အသင်းငါးသင်း ပါဝင်ယှဉ်ပြိုင်ခွင့်ရပြီးကေ မော်ရိုကိုနဲ့အတူ ဂါနာ၊ ဆီနီဂေါ၊ တူနီးရှားနဲ့ ကော်မိုရန်တို့လည်း ခရစ်စမတ်ပွဲ အောင်မြင်ခါရေလို့ သိရှိရပါရေ။ နောက်ဆုံးအနေနဲ့ မန်ယူတိုက်စစ်မှူး ကာဗာနီ ဆိုစီဒက်အသင်းသို့ ပြောင်းရွှေ့နိုင်ရေသတင်းကို တင်ဆက်ပေးပါမယ်။ မန်ယူအသင်းက ဥရုကွေးဝါရင့်တိုက်စစ်မှူး ကာဗာနီဆို လာလီဂါကလပ် ဆိုစီဒက်အသင်းသို့ ပြောင်းရွှေ့ဖွယ်ရှိနေရေလို့ သိရပါရေ။ ဆီးရီးအေး၊ ပရီးမီးယားလိဂ်နဲ့ ပြင်သစ်လိဂ် ပြိုင်ပွဲတိမှာ ကစားခါရေ ကာဗာနီဆို လာလီဂါသို့ ပြောင်းရွှေ့ကစားဖို့ ဆန္ဒရှိနေရေပိုင် ဆိုစီဒက်အသင်းမှာကလည်း တိုက်စစ်ပိုင်းကို အားဖြည့်ဖို့ ပြင်ဆင်နေရေအတွက် အပြောင်းအလဲ ဖြစ်မြောက်ဖွယ် ဟိန်ရေလို့ ဆိုပါရေ။ ဆိုဇီဒေအတောင်သော အီဆက်ကိုရာ လာလွှဲခါရလို့ ဟိန်ကေ ခါပါနီအပါအဝင် တိုက်စစ်မှူးနှစ်ယောက်ကို အဖြေလုပ်ဖို့ စီစဉ်ထားရေလို့ ပြောပါရေ။ နောက်ဆုံးရရှိထားရေ နိုင်ငံတကာသတင်းတိနဲ့ အားကစားသတင်းတိကို တင်ဆက်ပီးခါစွာ ဖြစ်ပါရေ။ အကျွင်က ရိုးလှသန္တာပါ။ မရှောင်တင်ညိုနဲ့ မရိုးလှသန္တာရို့က သတင်းတိကို တင်ဆက်ပီးလတ်စွာ ဖြစ်ပါရေ။ ကျွန်တော်ရို့ Arakan Peace Media ၏ ထုတ်လွှင့်တင်ဆက်နေရေ အစီအစဉ်တိကို Arakan Peace Media Facebook Page, YouTube, Telegram Channel, Website နဲ့ Google Podcast ရို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Peace Media Application ကို Google Play Store မှာ download လုပ်ပနာ နားထောင်လို့ပါရပျော် ဖြစ်ကြောင်း အသိပေးအပ်ပါရေ။ နားထောင်အားပီးခါခဲ့တေ အဖပြည်သူပြည်သားအပေါင်း ကျန်းမာရောင်နဲ့ စိတ်ပွန်တိ အေးချမ်းပြီးကေ အာရခနိုင်ငံတော်ကြီးအတွက် နိုင်ရာတာဝန် ထမ်းဆောင်နိုင်ခဲ့ပြီးကေ လွတ်လပ်ငြိမ်းချမ်းသာယာပျော်ရွှင်ဖို့ကောင်းရေ အနာဂတ်တိကို အရင်ဆုံး ပိုင်ဆိုင်နိုင်ခဲ့ပါစေကြောင်း ကျွန်တော်ရို့ Arakan Peace Media ညီအစ်ကိုမောင်နှမရို့က ဆုတောင်းမေတ္တာပို့သလိုက်ပါရေ။ နားထောင်အားပီးခါခဲ့တေအတွက် ကျေးဇူးအများကြီးတင်ပါရေ။ ကျွန်တော်က ဒညဦးပါ။